ມັນມາອີກແລ້ວ ຫາກິນນະຂີ້ຕາໄຟ. ນີ້ຊິພາມາເຮັດເມນູແກງເຫັດຂາວຫັ້ນນາ ນະເຊີຜັກເນົ່າພ້ອມໄດ໋. ແກງຄືໄດ້ກໍແກງໜໍ່ໄມ້ນີ້ແຫຼະໄອ້ນ້ອງ. ມາເບິ່ງວັດຖຸດິບ ແລະ ວິທີການແກງກັນເລີຍໄອ້ນ້ອງເອີຍ. ອັນດັບແລກກໍຊິເປັນເຫັດຂາວຫັ້ນນາ ໝາກເຜັດຫ້າວພ້ອມໄດ໋ໄອ້ນ້ອງເອີຍ ແລ້ວກໍນະມີຜັກເນົ່າ ຜັກອີ່ຕູພ້ອມ ແລ້ວກໍນ້ຳເບີຍານາງຫັ້ນນາ. ມາເລີ່ມການແກງກັນເລີຍໄອ້ນ້ອງເອີຍ. ເອົາໝໍ້ຂຶ້ນໄປຄ້າງໄຟສາກ່ອນ ແລ້ວກໍເທນ້ຳຢານາງລົງໄປໄອ້ນ້ອງເອີຍ. ເທລົງໄປເບິດແລ້ວ ຈັ່ງເອົາໝາກເຜັດທີ່ຕາເຮົາຕຳໄວ້ຫັ້ນດຶກລົງໄປເລີຍໄອ້ນ້ອງເອີຍ. ຕອນນີ້ຄົນມັນຈັກໜ້ອຍຫັ້ນນາ ຈັ່ງເອົາເຫັດຂາວດຶກລົງໄປນຳຫຼັງໄອ້ນ້ອງເອີຍ. ດຶກລົງໄປຈົນເບິດແບບນີ້ເລີຍຫັ້ນນາ ແລ້ວກໍຄົນມັນຈັກໜ້ອຍ ຖ້າຈົນນ້ຳມັນເດືອດສາກ່ອນໄດ໋ໄອ້ນ້ອງເອີຍ. ຫຼຽວໄປວ່າເຫັນໝາກຟັກທອງນ້ອຍພໍດີ ໄດ້ທຳການຊອຍໆ ຫັນໆ ແລ້ວກໍດຶກລົງໄປແກງນຳດຽວເລີຍໄອ້ນ້ອງເອີຍ. ເລີ່ມປຸງລົດ ເສີຜົງນົວລົງໄປໜຶ່ງຊ້ອນຊາເຍີໆ ຕາມດ້ວຍປາແດກສອງຈອງ ເພື່ອຄວາມນົວຫັ້ນນາ. ເຄື່ອງປຸງກໍນະບໍ່ມີຕະເລີຫຼາຍ ງ່າຍແບບນີ້ແຫຼະ ອາຫານອີສານບ້ານເຮົາ. ເອົາ ຄົນມັນໄປຈັກໜ້ອຍລະປະໄວ້ ຖ້າຈົນເຫັດກັບໝາກຟັກທອງນ້ອຍມັນສຸກ ຈັ່ງເອົາຜັກເນົ່າດຶກລົງໄປຫັ້ນນາ. ບາດນີ້ຕາເຮົານະແກງຈົນຜັກເນົ່າມັນສຸກຈຸບເຈຍພຸ້ນໄດ໋ໄອ້ນ້ອງເອີຍ. ກິນຜັກເນົ່າມັນຈັ່ງຫອມຫັ້ນນາ. ເອົາວ່າຜັກເນົ່າມັນຍວບແລ້ວ ທຳການຄຳແອວ ແລ້ວກໍຊີມ ເຕີມເຄັມໄດ້ອີກຈັກໜ້ອຍ ກໍດຶກນ້ຳປາລົງໄປໄອ້ນ້ອງເອີຍ. ຄົນຮອບສຸດທ້າຍແລ້ວ ຈັ່ງເອົາຜັກອີ່ຕູດຶກລົງໄປ ເປັນຂັ້ນຕອນສຸດທ້າຍຫັ້ນນາ. ສ່ຳນີ້ກໍແລ້ວແຫຼະ ສ່ຳແກງເຫັດຊື່ໆ ໄອ້ນ້ອງເອີຍ. ຫຼັງຈາກຫັ້ນກໍຕັກໃສ່ຖ້ວຍພ້ອມເສີບແລ້ວໄອ້ນ້ອງເອີຍ. ມັນກໍເຂົ້າຮ້ອນໆ ມັນລະຈັງເບີຄືໂຕນີ້ໄອ້ນ້ອງ. ເປັນນະເລີ ກັບແກງເຫັດ ກໍເຮັດໃຫ້ແຕ່ເຈົ້າຫິວເຂົ້າຢູ່. ເອົ້າ ຢ່າເວົ້າຫຼາຍ ຂໍຕົວໄປກິນເຂົ້າສາກ່ອນ. ທ້າຍນີ້ກໍມາເດີ ກິນເຂົ້າ.